ມາໄດ້ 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 ມາເດີ ມາເດີ. ຜັກສີງາມບໍ່ໄດ້ຢູ່ທີ່ຄົນປູກເດີຈ້າ ຢູ່ທີ່ຄົນດູແລຈ້າ. ຖ້າຢາກມີຄົນເທກແຄກໍມາປູກຜັກກັບເຮົາໄດ້ນະ ວ່າຊັ້ນ. ອັນນີ້ຊິເປັນການປະສົມດິນເນາະຄະ ເຮົາປະສົມແລ້ວແລ້ວ ເຮົາຊິເພາະຜັກໃໝ່ເນາະຄະ ຊິປູກຜັກໃໝ່ ເຮົາກໍເລີຍຕັກໃສ່ກະຖາງຄ່ະ. ມື້ນີ້ໃສ່ກະຖາງນ້ອຍໆຄ່ະ ຊິໄດ້ພົກພາສະດວກຄ່ະ ຊິໄດ້ຍົກເຊລຟີງ່າຍໆ ວ່າຊັ້ນ. ກໍເລີຍປູກໃສ່ກະຖາງນ້ອຍໆ ກະຖາງພລາສຕິກສີດຳໆ ສີແດງໆ ຄ່ະພີ່ນ້ອງ. ມື້ນີ້ກໍຊິປູກເປັນມິນິຄອດຄ່ະ ສີຂຽວກັບສີມ່ວງ ສອງສາມຕົ້ນນີ້ລະຄ່ະ. ກໍເລີຍມັນເຫຼືອຈາກແປງຜັກອັນໃຫຍ່ ເຮົາກໍເລີຍມາປູກໃສ່ກະຖາງອັນນ້ອຍໆເນາະຄ່ະ. ກ່ອນອື່ນເຮົາກໍເອົາຕົ້ນຫຍ້າແຫ້ງລົງລອງກະຖາງກ່ອນເນາະຄ່ະ ເພາະວ່າຂີ້ດິນເຮົາມັນຊິເຫ່ຍ ມັນຊິໄຫຼອອກນຳກົ້ນກະຖາງເວລາເຮົາຫົດນ້ຳ ເຮົາກໍເລີຍເອົາໃບຫຍ້າແຫ້ງມາລອງກະຖາງກ່ອນ ແລ້ວເຮົາກໍເທຂີ້ດິນຂອງເຮົາລົງໄປຄ່ະ. ຫຼັງຈາກນັ້ນເຮົາກໍໃສ່ສາຍຢາງມາເລີຍຄ່ະ ຫົດນ້ຳກ່ອນຄ່ະ ໃຫ້ມັນຊຸ່ມຊື່ນ ໃຫ້ຂີ້ດິນມັນຊຸ່ມຊື່ນແລ້ວຄ່ອຍປູກຜັກຈ້າ. ເບ້ຍຜັກຂອງເຮົາກະບໍ່ຫຼາຍປານໃດ ເຫຼືອບໍ່ຫຼາຍ ກໍເລີຍໃສ່ບໍ່ໄດ້ຫຼາຍກະຖາງປານໃດ ສີ່ຫ້າອັນນີ້ລະຄ່ະ ຫ້າຫົກອັນປະມານນີ້ແຫຼະ. ແຕ່ວ່າຕອນແລກມັນຕົ້ນນ້ອຍເນາະ ເຮົາກໍເລີຍໃສ່ລົງໄປກະຖາງລະຕົ້ນສອງຕົ້ນ ພໍໃຫຍ່ຂຶ້ນມາແລ້ວແບບໄດ້ດຶງອອກອີກຄືເກົ່າຄ່ະ ມັນໃຫຍ່. ອັນນີ້ຊິເປັນສີມ່ວງ ຜັກຫົວຫຍອງສີມ່ວງ ຫົວຫຍອງຄືຫົວເຮົາເລີຍ. ການປູກຜັກຂອງເຮົາກໍບໍ່ມີຫຍັງຫຼາຍ ໃສ່ບ່ວງຄ່ະພີ່ນ້ອງ ປາຍບ່ວງຈິ້ມເອົາ ເພາະວ່າເຮົາເພາະໃສ່ຖາດ ຖ້າເພາະໃສ່ອັນນັ້ນເຮົາ ຖ້າເພາະໃສ່ແປງເຮົາກໍຊິໃສ່ສຽມນ້ອຍຂອງເຮົາຈິ້ມເອົາເນາະຄ່ະ ຫຼືວ່າບ່ວງກໍໄດ້ຄ່ະ. ຕອນນີ້ເບ້ຍຍັງນ້ອຍໆຄ່ະ. ເປັນຈັ່ງໃດຄະ? ການປູກຂອງເຮົາງ່າຍໆ ແຕ່ວ່າການດູແລກໍບໍ່ມີຫຍັງຫຼາຍຄ່ະ ໃສ່ຂີ້ແກບເນົ່າກັບຂີ້ໄກ່ຄ່ະພີ່ນ້ອງ ແລ້ວກໍຫົດນ້ຳໄປແຕ່ລະມື້ແຕ່ລະເດຂອງເຮົາ ບໍ່ມີຫຍັງຫຼາຍ ແລ້ວກໍນັ່ງເຝົ້ານັ່ງແຍງຖ້າໃຫ້ນ້ອງໃຫຍ່ສ່ຳນັ້ນລະຄ່ະ. ເບິ່ງເພິ່ນໃສ່ໄປສອງອັນ ບາດມັນໃຫຍ່ເພິ່ນກໍຊິໄດ້ຖອນອອກອີກ ຖ້າເບິ່ງບໍ່ເຊື່ອ. ແຕ່ວ່າຕອນນີ້ກະຖາງເຮົາມີຈຳນວນຈຳກັດ ເຮົາກໍເລີຍໃສ່ໄປກ່ອນ ປູກໄປກ່ອນ ດຽວຂະຫຍາຍໃໝ່ກໍໄດ້ຈ້າ. ການເຂົ້າສວນຂອງເຮົາບໍ່ມີອີ່ຫຍັງຫຼາຍ ປູກຜັກຄ່ະພີ່ນ້ອງຄະ ປູກຜັກ ຫົດຜັກ ແລ້ວກໍນັ່ງແຍງສ່ຳນັ້ນລະ ເຊລຟີ ແຕ່ລະມື້ແຕ່ລະເດ ຄວາມສຸກຂອງຜູ້ຂ້າບໍ່ຄືໝູ່ຈ້າ. ແຕ່ວ່າການໄດ້ເຂົ້າສວນນີ້ກໍມັນກໍຜ່ອນຄາຍດີເດ້ ບອກບໍ່ຖືກຄືກັນ ແບບມັກຢູ່ຈັ່ງຊີ້ຈ້າພີ່ນ້ອງ. ຄວາມສຸກຂອງຄົນເຮົາມັນບໍ່ຄືກັນ ຄືເພິ່ນວ່າຫັ້ນລະ. ບາງຄົນກໍມັກເລາະມັກທ່ຽວ ແຕ່ວ່າໄປທ່ຽວກໍໄປຄືກັນຄ່ະ ເລາະກໍໄປ ແລ້ວແຕ່ອາລົມ ແລ້ວແຕ່ສະຖານະການຄ່ະ. ເປັນຈັ່ງໃດ ສວນຂອງ